ຢ່າລືມກົດໄລ ກົດແຊ ກົດຊັບສະໄຄຣບ໌ໃຫ້ນ້ອຍຄຳໂຊກ Channel ແດ່ເດີທ່ານຜູ້ຊົມ. ຢ່າລືມເປັນກຳລັງໃຈໃຫ້ບ່າວນ້ອຍແດ່ເດີພີ່ນ້ອງ. ສະບາຍດີ ສະບາຍດີພີ່ນ້ອງປ້ອງປາຍເບິດທຸກຄົນເນາະ. ມື້ນີ້ກະເຂົ້າສູ່ຊ່ອງນ້ອຍຄຳໂຊກ Channel ຄືເກົ່າຄືເດີມເລີຍທ່ານຜູ້ຊົມ. ມື້ນີ້ເມຍບໍ່ສະບາຍທ່ານຜູ້ຊົມເອີຍ. ເນາະທ່ານຜູ້ຊົມ ມື້ນີ້ກະ ມື້ວານນີ້ເພິ່ນອັນໄປນະ ງົມຫອຍຢູ່ນີ້ນະພີ່ນ້ອງ. ຊິຄ່ຳໆ ຊິປະມານ 5 ໂມງພີ່ນ້ອງ ເມຍຂ້ອຍກໍເລີຍເຈັບ ເຈັບຊ່ວງ ເຈັບຢູ່ນີ້. ດຽວຈັກໜ້ອຍຂ້ອຍຊິຍ່າງໄປບ່ອນນັ້ນນະ ເມຍຂ້ອຍໄປງົມຫອຍນະພີ່ນ້ອງເນາະ. ເປັນກຳລັງໃຈໃຫ້ເດີທ່ານຜູ້ຊົມ. ຊ່ວຍກົດແຊ ກົດໄລ ກົດຊັບສະໄຄຣບ໌ຊ່ອງຢູທູບຂ້ອຍແດ່ເດີພີ່ນ້ອງ ປ້ອງປາຍເບິດທຸກຄົນເນາະ. ມື້ແລງກໍຊິເອີ້ນນັ້ນນະ ຊິຖ່າຍຄວັນພີ່ນ້ອງ ມື້ແລງ ເຊື່ອຂອງບຸກຄົນພີ່ນ້ອງວ່າ ເພາະວ່າດູໃຫ້ແມ່ເຖົ້າດູຢູ່ບ້ານເນາະ. ມາຮອດເດືອນ 9 ແລ້ວ ເພິ່ນຢາກກິນເນາະ ເຮົາກໍເລີຍ ມື້ແລງນັ້ນແຫຼະ ແຕ່ບະແມ່ນແລ້ວທ່ານຜູ້ຊົມເອີຍ ເຂົາໄປບະແມ່ນແລ້ວ. ຖ້າບໍ່ເຊົາກໍ ຖ້າແມ່ນເຂົາເຮັດແທ້ກໍໃຫ້ຊ່ວງໃຫ້ເຊົາເນາະພີ່ນ້ອງ. ຕອນນີ້ເມຍກໍເຈັບຢູ່ ເມຍລູກສາວ ລູກຊາຍນອນແລ້ວພີ່ນ້ອງ ລູກຊາຍກໍທາງຫຼັງ. ເຫັນບໍ່ ລູກຊາຍຂ້ອຍນອນ ລູກສາວພີ່ນ້ອງ ອັນນະເມຍ. ເຈັບແຮງບໍ່ເຮີ້ຍ? ເຈັບແຮງ. ໄປຫາໝໍບໍ່? ໃຫ້ໝໍກວດໃຫ້ບໍ່? ຄລິບນີ້ກໍປະມານນີ້ແຫຼະພີ່ນ້ອງ. ຊ່ວຍເປັນກຳລັງໃຈໃຫ້ແດ່ເດີພີ່ນ້ອງ. ກົດແຊ ກົດໄລ ຄົນລະໜຶ່ງໄລ ຄົນລະໜຶ່ງແຊເນາະ. ຫາກໍເອົາຫົວອາຫານລົງເມື່ອກີ້ນີ້ພີ່ນ້ອງ ຫົວອາຫານມາ 500 ເນາະ. ສາວເບິ່ງໂທລະສັບ. ດຽວຂ້ອຍຊິພາທ່ານຜູ້ຊົມໄປເບິ່ງໜອງບ່ອນເມຍຂ້ອຍງົມຫອຍເນາະ. ໂຄດແດດເລີຍທ່ານຜູ້ຊົມເອີຍ. ດຽວຂ້ອຍຊິໃຫ້ເບິ່ງໜອງທີ່ເຮັດເມຍກັນນະພີ່ນ້ອງ. ຫາກເອົາຫົວອາຫານລົງແລ້ວຫວ່າງໃດນີ້. ເຫຼື້ອມຕາທ່ານຜູ້ຊົມເອີຍ ເຫຼື້ອມຕາພີ່ນ້ອງເອີຍ. 7 ວັນພຸ້ນແຫຼະ 7 ມື້ພຸ້ນແຫຼະ ຈັ່ງຖ່າຍຄວັນນະພີ່ນ້ອງ. ນີ້ແຫຼະພີ່ນ້ອງ ໜອງອັນນີ້ແຫຼະ ໜອງທີ່ເມຍຂ້ອຍງົມຫອຍມື້ນັ້ນນະທ່ານຜູ້ຊົມ. ງົມມື້ວານນີ້ບໍ່ ແມ່ນມື້ຊືນເນາະ ງົມແລ້ວກະມີອາການໄຂ້ ເທິງໄຂ້ເກີດຂຶ້ນນະພີ່ນ້ອງເນາະ ໜາວ ໜາວໆ ຮ້ອນໆ ເນາະ. ຫຼັງຈາກນັ້ນ ເພິ່ນວ່າເຈັບຊວງເນາະ. ນີ້ແຫຼະພີ່ນ້ອງເອີຍ ໜອງອັນນີ້ແຫຼະ. ໜອງອັນນີ້ຄືຊິແມ່ນພວກນີ້ບໍ່? ຄືຊິແມ່ນເຮືອນຫຼັງນີ້ຈັກ. ຊ່ວຍຮັກສົມຮັກສາແດ່ເດີ. ຊ່ວຍຮັກສົມຮັກສາລູກຫຼານແດ່ ແມ່ນມີແຕ່ເຈັບມີແຕ່ປວດ. ບໍ່ຊ່ວງບໍ່ເຊົາ ກູທຸບເລີຍ. ມື້ນີ້ກໍ ມື້ແລງກໍຈະອອກໄປພຸ້ນພີ່ນ້ອງເອີຍ ຈະອອກໄປກົດເງິນເນາະ. ຢູ່ຕູບນ້ອຍ ເພາະວ່າເມຍບໍ່ສະບາຍພີ່ນ້ອງເອີຍ. ຢ້ານອັນນີ້ແຫຼະເຮັດເນາະ ເພາະວ່າເພິ່ນໄປງົມຫອຍຢູ່ນີ້ນະທ່ານຜູ້ຊົມເນາະ ເພິ່ນໄປງົມຫອຍຢູ່ນີ້ ແລ້ວກະອັນນ່າ ເຈັບໃນຊວງເນາະ. ແຕ່ຂ້ອຍບະແລ້ວພີ່ນ້ອງເອີຍ ບະວ່າຖ້າໃຫ້ຊ່ວງໃຫ້ເຊົາເນາະ. ສະຫວັດດີ FC ຝັ່ງໄທເດີພີ່ນ້ອງ FC ຕ່າງປະເທດດ້ວຍນະ. ຊ່ວຍກົດແຊ ຊ່ວຍກົດໄລໃຫ້ຜົມດ້ວຍນະຄັບຜົມ ຄົນລະໜຶ່ງໄລໜຶ່ງແຊ. ແຟນຜົມໄມ່ສະບາຍນະ. ເມຍຂ້ອຍໄປງົມຫອຍຢູ່ນີ້ພີ່ນ້ອງ ແລ້ວກະບໍ່ສະບາຍ ງົມຫອຍຢູ່ນີ້ເນາະ ເພາະວ່າຢູ່ນີ້ມີອັນນ່າ ສານຢູ່ນີ້ນະພີ່ນ້ອງ ໃຫ້ເພິ່ນຮັກສົມຮັກສາ ໃຫ້ລູກໃຫ້ຫຼານຫາເງິນຫາຄຳເນາະ ແມ່ນຢາກເຮັດກະເຮັດເອົາ. ເມຍກູບໍ່ເຊົາ ມຶງລະວັງ ກູຊິບອກໃຫ້. ຄອມເມັນກັນຫຼາຍໆເດີພີ່ນ້ອງ. ເມື່ອກ່ອນນະກະຢູ່ນີ້ແຫຼະພີ່ນ້ອງເອີຍ ເມື່ອກ່ອນນະ ແຕ່ຂ້ອຍອັນນັ້ນແຫຼະ ຕອນນັ້ນກະຢູ່ນີ້ແຫຼະນີ້ ເຮັດຕອນນັ້ນກະຢູ່ນີ້ ແຕ່ຂ້ອຍໄປບະກະເຊົາເນາະ. ນີ້ກັບມາເຮັດອີກ ໃຫ້ຊ່ວງໃຫ້ເຊົາໄດ້ ຢ່າທວງຢ່າຖາມ ລູກຫຼານໄປຫາເງິນຫາຄຳ. ຢູ່ແຖວນີ້ແຫຼະພີ່ນ້ອງເອີຍ ເຫັນບໍ່ ຄວາມແດດພີ່ນ້ອງເອີຍ ມັນຄຶ້ມ ມັນຊິຕົກ. ນ້ອງນີ້ແຫຼະເມຍຂ້ອຍຫັ້ນນະ ໄປງົມຫອຍຢູ່ນີ້ເນາະ ມື້ນັ້ນບໍ່ມີຂອງກິນພີ່ນ້ອງ ເພາະວ່າບໍ່ໄດ້ກົດເງິນ. ມື້ແລງວ່າຊິໄປກົດເງິນພີ່ນ້ອງເອີຍ ແລ້ວງົມຫອຍຢູ່ນີ້ ແລ້ວກະເພິ່ນຫັ້ນນະ ເທິງໄຄພີ່ນ້ອງເອີຍ ເທິງໄຄແລ້ວ ຮ້ອນໆໜາວໆເນາະ ເພິ່ນເທິງໄຄ. ສຽງລົດຢູ່ນອກ ສຽງລົດຢູ່ນອກຟາມເດີພີ່ນ້ອງ ເປັນສຽງລົບກວນກໍຂໍໂທດຂໍອະໄພນຳຫຼາຍໆເນາະ. ຄລິບນີ້ກໍຊິຈົບແຕ່ພຽງສ່ຳນີ້ພີ່ນ້ອງ ກໍຢ່າລືມກົດແຊກົດໄລໃຫ້ຂ້ອຍຫຼາຍໆເນາະ ຄົນລະໜຶ່ງໄລ ຄົນລະໜຶ່ງແຊນະທ່ານຜູ້ຊົມເນາະ ຊ່ວຍເປັນກຳລັງໃຈໃຫ້ບ່າວນ້ອຍ ແລ້ວກະອະທິຖານໃຫ້ເມຍຂ້ອຍ ໃຫ້ຊ່ວງໃຫ້ເຊົາແດ່ເດີພີ່ນ້ອງ ເພາະວ່າມາງົມຫອຍຢູ່ນີ້ມື້ຊືນນີ້ບໍ ມາງົມຫອຍແລ້ວກະມີອາການເຈັບຊວງເນາະ ຂ້ອຍກໍເລີຍບະມ້ຽນແລ້ວ. ແຕ່ກ່ອນມັນກໍນອງອັນນີ້ແຫຼະ ແຕ່ກ່ອນນະ ມັນພູນອັນນີ້ ເມຍກູບໍ່ເຊົາ ມຶງລະວັງ. ໃຫ້ຊ່ວງໃຫ້ເຊົາເນາະ. ຄລິບນີ້ກໍຊິຈົບພຽງສ່ຳນີ້ພີ່ນ້ອງ ບາຍບາຍ ເຢສະໂກເນາະ.